ပါတယ်။နားတော်တာစင်စစ်ခန်းဆားကြကြပါအောင်ရှင်။ကျွန်တော်ဟာဒါနဲ့ဇကားမဆဆူတဲ့အမှုပညာနဲ့စိုင်နေကိုတွေ့စီရီစီကိုပြောလာခဲ့တာ။၄6ဂျင်းတော့ရှိပါ။ဒီဇကားမဆစီရီစီကိုမန်လီ FM ကနေပြီးတော့မကြာမကြာလွှင့်ပေးတဲ့အခါကျတော့ပေးတာများလာတာကိုတွေ့ရပါတယ်။ဒါကကိုတွေ့ပါတယ်။တယ်လီဖုန်းနဲ့စာနဲ့သူကိုတိုင်းလက်ဖေးစိုင်းมาเนาะမြူရဲတိုင်းလာရင် အမှတ်တမဲ <S <S ့အဆလု送ရတဲ့အခါမှာဒီမန်လီ FM ကအကြောင်းလေးတွေကိုပြောကြစူကြပါတယ်ပြောတဲ့တယ်။အဆောဆုံးကပြောသူပညာရှင်ပညာတတ်အပိုင်းပါတလူသာမန်လက်လူလက်စားနော်ပုံကူများလေပါရပါတယ်အဲ့ဒီမဲ့ထူးဆန်းတာကဟောသာမန်လက်လူလက်စားခံစားသူတက်တက်လူကျွန်တော်သတ်မှတ်မိတယ်ပညာတတ်ကဘယ်လိုတွန့်ပြန်လာတယ်လဲဆိုတော့ဟာ เสียอตุหมองอุตุมองโกตุหมองนี้ပြောတော်တဲ့သည်မှာเบญญา၄ဖြင့်อนุปัญญาကဘဲလူยสะကဖြင့်ဘဲလူอสันอณีทาကဘဲလူยินเจမှုဘိုင်းဆိုင်ရာဘဲလူဟောဗျာအဲ့တလူပြင်ရဆိုင်ရာ၄ကိုသူတို့ကတုံးပြန်လာကြတယ်ဗျာ ပေါ်သောជីနောသမဏာရှံဃာလို့ကျွန်တော်တွေ့ထားတဲ့ဘိသဟောဗျာပညာရှင်ပညာတတ်လူကျွန်တော်တွေ့ဆတာနေအမှုပညာရှင်ကြီးတွေအတတ်ပညာရှင်ကြီးတွေစူပါစုညာဟိုတက်ကတူကပါမောက္ခကြီးတွေကတိကကြီးတွေနောဂိတပညာရှင်အမှုပညာရှင်ကြီးတွေစီကပြန်လာတဲ့ response ခေါ်တဲ့တွန်းပြောင်းမှုအကြောဘာလဲသ í လားဗျာဥပမာစူပါစုဗျာတလို့ကပညာရှင်ကြီးတယောက်ကျွန်တော်ရှိဖုန်းဆက်တယ် လေတော့ ਆ ပြန်ဆိုတဲ့ကျွန်တော်ရဲ့ original သချင်းလေးကိုကြား啊တဲ့ခံစားရ ਨੂੰ လို့မျက်ကြီးချပြီးငုံမိပါတယ်တဲ့ဗျာအဲ့ဒါကပညာရှင်ကြီးဟော तू आ ကြတော့ပညာစကားမပြောဘဲငူရပါတယ်တဲ့ဗျာဟောတယောက်ကကြတော့လေလူပဲပညာရှင်ကျွန်တော်အသံလေးအနိုင်အမြင့်နဲ့ပြောတာကြားတော့ကျွန်တော်ရုပ်ကိုမြင်မိပါတယ်တဲ့ဗျာခံစားရပါတယ်ပညာစကားလုံးဝမပါဘူး โอ้ปัญญาရှင်ปัญญารักก็နှလုံးသားเนี่ยขันษาณีเพียงโนปี29กูไส้กูอถินเนี่ยยันตั้งปีโห่มั้นษาหลูตั้วษาหลูไม่อยากพูดสื่อตบอตั้วตุยยาสกามะสจนบอกอยากสิโอ้เนาะอำมาตย์ยานี้บา2000เนี่ยตะคู่หนึ่งกาจนอเมริกันနိုင်ငံกูยောက်ตัวเลยซาปีอลุญซุยนิวเวနိုင်ငံนกาสายีเสียหมา ซาปิสว e tu ินุเวอล่องยุงสวินุเวဖိတ်လူကျွန်တော်မြန်မာဆာရေးဆရာကိုစလေအဖြစ်တက်ရောက်ခွင့်ရတယ်ကျွန်တော် ਨੇ အတူညာနှောင်းညူပါတယ်ဗျမယုံသူ့သွားမေးအဖြစ်ဖြစ်ကိုဆိုတော့ကျွန်တော်ပြန်간နီးမှာထုံးစံအတိုင်းစရန်ဖတ်ခွင့်ရတယ်ကျွန်တော်ကဗာစရန်ဖတ်ဖတ်ရတယ်လဲဆိုတော့ရှားရှားပါပါပုံเนาะဒါကလည်းပညာရှင်ကြီးရဲ့အဆူအမိန့်မှာတော့ဟိုကဖိတ်ကြားတဲ့ပုဂ္ဂိုလ်ရဲ့မှတ်ချက်ပါ family စကားလို့ခေါ်ရတယ်ဗျเนาะ มรดกสุเจ้าของวัตถุปုံสรรยี้เดซาปิอมุอซอ่ะเดี๋ยวฉันว่าอี้เหมียในตัวจองไอ้ซารายฉันว่าพัดอ่ะดิช่าๆปาๆซาปิป่นเนาะถ้าวิวาระแล้วของຫນັງງານมาတော့กွဲပြားနေပါတယ်เนาะだແມ່ถາบາတော့ພະດາລະຍະຊາປິອຈ້ອງຍອງຍິນປ ્યો ກွ່ນຈຸນຍິນປ ્યો ດິມາပါเนาะສຸດເລີຍອັນນີ້ ફેમિલી ຊ້າກະສຸດແລ້ວພິຈ້ອງກຸມສင်ມີດາສຸປົ່ງຍິນຄົນມາປ່ອນເນາະເອີ້ດາຫູຈົນວ່າຊາດ້ານພັດດີພັດຕົ້ນເລີຍທົ່ງງານໃດຫນັງງານນະກາ เรานะ8နိုင်ငံလာမသိဘို့ဗောဗျာเนาะနိုင်ငံမောင်းလုံကစာရေးဆရာတွေတွေ့ส่งဘွဲဆိုတော့เน้นๆ ली ปัญญายะสัญญาปัญญายีสัญญาตะโบเตยတွေเนี่ยကျွန်တော်ລະလဲဖတ်တာပေါ့เนาะဖတ်ပြီးတော့ตะโบจาๆနေပေါ့ဗျာเนาะနိုင်ငံຫນ້າကစာရေးဆရာတွေတະโบจာတော့ထုံးစံအတိုင်းလက်ခုတီးကြတာပေါ့ဗျာဟောပါပြီးကြတာပေါ့ဗျာပြီးတော့ကျွန်တော်ລະထုံးစံအတိုင်း any question เนาะမေးစရာရှိပါလားပေါ့ဗျာပြောดิမေးမေးတဲ့အချိန်မှာအံ့ဩစရာထူးထူးဆန်းဆန်း ပါတုံပြန်လာတလေဆိုတော့နိုင်ငံငါးကခေါ้งခောက်ရွေးလိုက်တဲ့ဇာပီပညာရှင်นี่เนาะတပြိုင်เนี่ยเทထွက်ลาเรอตันกาเมียนมาทะชินตะบุลาวสู่ป่ะอ่ะโอ้ဗျာจีซန်းเนาะဇာပီပညာရှင်เนี่ยတွန့်ပြန်မှုရုပ်တရက်ကတော့ကျွန်တော်အန်အောသွားတယ်ဟာဘယ်နဲ့ဇာပီပညာရှင်เนี่ยငါทะชินสู่ค้ายနေတာတော့ပေါ့တောက်တတ်ကြရပေါ့ဘယ်ဟုတ်မလဲတည်တည်ชาชาစဉ်းစားတော့ သူတို့အုံငေါက်ပြီးနေပြီလေ။နဂိုတည်းရလည်းစာပေပညာရှင်စာရေးတွေတွေလှင်ရင်းနေတာ။သူလည်းတယောက်တစ်ပေါက်သူနဲ့ပတ်သက်တာပတ်တဲ့ချောင်းဝုတ္ထုရှီးနော်ဝုတ္ထုရု short series novel နော်စာသဖြင့်နော် legend ဒန်ဒာရီစာသဖြင့်တယောက်တစ်လဲစီတယောက်တစ်ပေါက်ပြောကြမှာကိုနော်။ကဗျာအချောင်းကဗျာရှိအချောင်းကဗျာဝုတ္ထုအချောင်းစုံအောင်ပြောကြမယ်ခေစားပေါ့ဗျ။ရသာဝုတ္ထုနော်စောင်းပါအမျိုးမျိုးအဖျားဖျားပြောကြမှာကို။ဟိုမှလည်းရေးတော့ဒါရီရေး ดีมาแล้วซุยนุโดดาอิซุยนุสะดานติโนเลยดาอิติมมาซุร่ออญีบีนะลุงดาเนตฤตทะจินนาท่องญินมาบอดีจาเรเนมาพีมาอสูอหลงกาวมาเรอตันอหลงกาวมาเรซุเรจโนเยกูเยหมัดตันเลยทรูว่าพ่าทาปีบีโกนอไอติร่อจโนตะจินอทูทะพิงเนมาตะจินนาท่องญินมาบอเออร่อจโนอะเลยท่งซานได မြန်မာတချင်းဒီမယ်လို့ international ခေါ်တဲ့တကဘာလုံးကหน้าทောင်းขันษาနိုင်ညနန္ดาနေညูညูอีกยีညูညูอีกค่ะนั้นสุပြီးတော့နေညูညูหมดปูเนาะကျွန်တော်รู้หมาดပါเลยยีညูညูเนาะยีညูညูอีกค่ะตาเนี่ยคุณอะไรเดี๋ยวเราหมาดว่า เออยีนูยูยิขาตาเนะตะเชนเจนเอาสู่รอกตูรัวอสินเตมเหมเปียตายนเมมะทาอูลิกขุตีดีรอเจนเอาแลบะซ่าอะญีมะนีนายอนาสิเดมะนาวญูแก่มะญูดีตายนรอมะสีกาวกะเมกะซามะสู่รอมะญูวะแลกาเกียายีเนกะโหยอตอแลกาเกียายีอูยารอกะรออิตาลีกะบยาสยามะวะแลฮ่อกาวุนยีเนทะกะบาลิยอเปียมะนาวญูอูจีปิตูวะแลฉีจูละจูกูโลกานแลกะฮ่อซีซีกากาปวยใสงวารีกีตาจอง กีตาจองซีซีကားကားဖြစ်သွားတယ်ဆူဝေနေတဲ့အုံနောက်ဒီလေငိမ်သက်အေးမြသွားတယ်နှလုံးသားတွေပြန်ပြီးငူးချလာတယ်နော်ပြောချင်တာကဂီတာကြောင့်နော်အထူးသဖြင့်မြန်မာဂီတနော်ကဗာကခံစားနိုင်တဲ့နော်ဆရာမျိုးမှငင်းရဲ့၀ဉ္ဇံတချင်းကြောင့်နော်ကဗာစာပေသမားတွေလေသွေးဆူကုန်နေပေါ့ဗျာနော်လှုပ်ရှားကုန်နေပေါ့ဗျာခံစားနိုင်နေပေါ့ဗျာနော်ဒါလေဘာပဲဖြစ်ဖြစ်သူပေးသက်နေရ കൂ หยอกตั๋วเลยปอกีตาปิธาเนียูหยอกตั๋วเลยแม่มกีตาปิธาเนียูหยอกตั๋วเลยเอ่อจน้อเปียวเนซาสกาเนี่ยสกาไม่สับไปถัดเปียวไล่อ่ะลูกရှင်แม่มาพันกีตาเยปิธัตติผิดกုံเลยปอยาตะเสร็จแท้มาเวสกาไม่สับถัดไปเปียวไล่ไปอ่ะเนาะจน้อกูฤดาก็ตะเก้กูจน้อกูไรกูฤบะตะฉิงเนาะอคาก็จน้ออ่ะญญาเบ็ดกานี่พี่ฤอจน้ออลู่ทุกข์ง้าบะง้ารอจน้ออ่ะตั๋วเหมือนปอนี่ไอ้อู่ตั๋วเหมือนสร้ออลู่ရှင်กาจน้ออู တဆန်းပေါ်နော်ပိကလေးဒီပေါ်စားအမူးမတရရသည်ဦးအစ်စ်ချက်ချွတ်တစဉ်ကျွန်တော်အတွေ့ထားခဲ့ပါလေအဲ့ဒီကားလေးနည်းလာခဲ့ပါဆိုတော့ဒရိုင်ဘာရေကျွန်တော်အဖော်ရေကျွန်တော်ရေပေါ်သွားမယ်ဆိုတော့ရှေ့ကားမှာဒရိုင်ဘာနဲ့ကျွန်တော်အဖော်ကထိုင်ကျွန်တော်ကနောက်ခန်းမှာအမူးမပေါဘုနောက်နောက်ခန်းပင့်လက်မှာမှုရာခင်းစားစရာတောက်စရာချင်းောင်းလီတင်းအဲယူယူသာသာပွင့်လင်းလင်းဝင်ခိုင်းရ၏အရပြင်းလင်းပါတာပေါဗျာနော်ဒီဟာကအရေးကြီးလို့ထည့်ပြောရတာပါအဲထည့်ပြီးတော့ ตองไลซาไลเอ้ไลเน่เนียนหยันกี้ถั่วเครดาบ่อญาอะถั่วทวาดถั่วทวาดรทุ่งสานใต้บ่อลออัญญาคี้ซื่อรผงตะต้อๆบ่ออมูอากาแลมาปารเลใต้ไลผงนี่ลูไลซ่องไลเอ้ไลบ่อมะเน่โมลินวีลีวีลินยอกเดะคากะเจรต้อล้านตะเนียยอกยอกเดะอคามะจนตะกูลงอะซาตอกเอ้ทาเดอตั่วจอง พงอเล้งๆเนี่ยညစ်ပတ်เปตู้นี่ล่ะปอบะซะเปนนี้ก็เลยพลันเจ่ปอเนาะมุ่ยใสนักงานมุ่ยก็เลยไม่ย่ไม่ตินได้คาจ่อฉี่ไม่ก้องชุไม่เปียวปอเอะตูลต๊าณีอ่ะนี่ปิ๊ดอโมลิงวีลีวีลิงมาบ่อตะกายีเล้เตะเทมาเยปะกาขณะยัดยัดตอจนเอาไอ้เลสะเนี่ยเสร็จปิ๊ดปอเหม็นนี่ล่ะปอบะดังแม้อตันนี่ก็รอจ้างได้อ่ะเนี่ยลงไหม้ทาไปมั้ยไอ้นี่มาต้อตูเหม็งมะยีติอย่างเนี่ยจนตอไดรเวอร์เนี่ยสกาปิ๊ดนี่แหละอตันกูจ้างหาดิอญิ้นข่มลุง ไอ้มี้มายี่อ่ะไม่เข้าป่ารู้ดอแต่ดู้ตู้หมองนี่ไม่เข้าป่ารู้ดอจนท์ไดรเวอร์ก็เข้าป่าเลยเปียเอรากูอะทัดๆคาก็งีนอยู่เตจาป่าเลยจนท์ไดรเวอร์ก็ตว๊จ้วบงยะเลยดาตู้หมองมั้ยสุบลุดีผวาญีก็เลยลูไม่เห็นปูเนี่ยดูเร่เปียอะสัมเม้จ้าปูเร่สุรดะลောက်สู้ปัดซัดนานซอนี่เร่นอกกะสะดวากูซื้อโชฉิเตตู้หมองสุอภิไม่ยงจีไนมูทินเนี่ยだจ่องอญีนอกงผิดนี่ โอ้เออจนเราไม่ติดตามไปนี่พี่ด้อหนีไล่ไปเลยเอดลูหนียิงอ่ะนี่พี่ก่อหยีแลปีดได้ขนาดจรซ้อซงอ่ะปิ๊ดเลยอผวายิอสงัดสกากูจนจ้าไม่ได้เอรากะบาเลสูรอเฮ้หมองยินเนี่ยฮอรีกองเกเลหาตาโดตุหมองอสิสุยินงะรูเอิ่มมา6เยติติทะเมนติญจุยทาเมดิสกาลียา ကျွန်တော်နားထဲမှာဒီနေ့အစ်မထွက်တော်ပါဘူးဒီလိုねကျွန်တော်ကားလေးထွက်လာတဲ့အခါမှာကျွန်တော်ခေါင်းထောင်ကြီးလိုက်တော့မလုံမလဲမယုံမယင်းねညလုံးလေးကိုလက်နဲ့ကားပြီးတော့ကျွန်တော်ကားရင်နောင်မီကိုငေးကြည့်နေတယ်အဲ့ဒီတောသူကိုဖွားကြည့်ကိုမျက်စိတစ်စုံကျွန်တော်မြင်နေရပါတယ်ကျွန်တော်စဉ်းစားမရတော့ကျွန်တော်ရေးပေးစအရင်အချာဖြစ်တဲ့နော်မြန်မာတန်းကိုအလုံးမျက်နှူး နေ no? ာ်ကျွန်တော်သချင်းနေရလဲတိုးလေးတောင်နေမှာအလူမင်္ဂလာဆောင်အော်လန်နေနဲ့ဖွင့်နေနေဒူပါရေဗျာအလူ간တို့ပါလို့မာနော်ကျွန်တော်ကြီးလိုက်တဲ့အချိန်ကြတော့ဒီအဖွားကြီးရဲ့နဘေးမှာတဖက်ရလုဆူလောက်တယ်ပေါ့နော်တဲလုတောင်ပြောလုမရအောင်ပေါ့နော်အမုန်းနဲ့အကာနှစ်ဖက်လောက်ပဲရှိတယ်ဝါးတိုင်းစဉ်လေးနေနော်ဓဏီလေးနဲ့အဖြစ်အမိုးအကာလောက်ထားတယ်တဲမဖြစ်တဖြစ်နော်၃၄၅လုံးပဲရှိတယ်ရွာလုတောင်ပြောလုမရတဲ့ရေလဲတဲ့သခန်းလေးနော်အဲ့ဒါလေးကိုမြင်နေရတယ်ဗျာဆူတော့ ทีเนี้ยมาหนีได้ที่ผวาจีก็โดดตู่หมองอิศตะสูย6่่่่่่่่่่่่่่่่ त त ่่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 ่ ชาติแย่เป็นหนีขึ้นสิหลาชาติแย่เป็นหนีมาหลาชาติแย่ปีหินนอกตเนียมาตวบีดีดูเบเต้ถุบีหนีญาญามิตเกอฉีกันซินเยดาหลู่รันซาดีหลาปอนเนาะฉันลองซินซามีดาบาเอริปะยิตาเมมาตันฉิดเตปะยิตาเนาะอลูกามันนักกะล่วนเนฉันตซินนี่กูหน้าถองเนปิยิตะซูราละรอตีญาเรซูราบาดีถ้าจองฉันตซกาหูเปลี่ยนก้าวมาซูรุศีญ ဒီနေ့အထိကျွန်တော်ဟာမြန်မာတန်းကိုချစ်နေတာမြန်မာတန်းကိုဆွေးနားနေတာမြန်မာတန်းသချင်းတွေကိုစိုးနေတာမြန်မာတန်းသချင်းစုမဲ့တီးမဲ့နော်နောက်က်လာတဲ့လူငယ်ကြီးဂီတပညာရှင်တွေဟာလက်ကမ်းကျိုးစိုးနေတာလက်တွဲနေတာဟာအတိတ်ပဲမှတ်မဟုတ်ဘူးဆိုတာကိုပြောရင်းနဲ့ဒီပတ်ကူလေဒီညနဲ့ခေတ္တနာပါအောင်မေးအားလုံးကျမ်းမှကျမ်းလာကြပါစေ ခုလုံးတင်ဆက်ပေးသွားတဲ့ ساي စယာကာရက်တာဆိုတော့တယုတ်ဆောင်အကယ်ဒမီဥတုမောင်ရင်။အော်ဇာနဲ့သာကမဲ့အစီအစဉ်လေးကိုပရိသတ်များမျှတကြမယ်လို့ထင်ပါတယ်ရှင်။နောက်နေ့တွေမှာလည်းအကယ်ဒမီဥတုမောင်ရင်အော်ဇာနဲ့သာကမဲ့အစီအစဉ်တွေမှာလူများကြောက်ကြအောင်မလဲဆိုတာကိုစောင့်မျှော်နေကြကြပါအောင်နော်။စိတ်စူးတမပါတယ်ရှင်။ပရိသတ်များရှင် အော်တာနဲ့စကားမဆက်အစီအစအရေးကနေဥတ္တမောင်ရဲ့စကားသံလေးတွေကိုပြန်လည်နားဆင်လိုက်ရတဲ့အတွက်ဥတ္တမောင်ရဲ့ပြည့်တက်တရားအလွမ်းပြေနိုင်လိုက်မယ်လို့မျှော်လင့်မိပါရယ်.ကျေးဇူးတင်ပါတယ်ရှင်.